ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܚܕܐ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ. ܐܕܝܘܡ ܕܪܫܐ ܕܝܢ ܝܠܗ ܒܘܬ ميديين، ܐܘ الماديين. ܡܝܕܝ̈ܐ، ܐܡܝܪܢ ܐܚܫܐ 2000 ܩܕܡ ܡܘܠܕܐ ܝܠܗ ܓܠܝܬܐ ܬܫܥܝܬܐ ܕܡܝܕܝ̈ܐ. ܐܘܦ ܐܢܝ ܝܢܐ ܡܚܘܓܒܢ ܐܡܘ̈ܬܐ ܗܢܕܘ ܝܘܪܘܦܢܝ̈ܐ، الأقوام الآرية. ܡܨܚ ܐܡܪܚ ܥܒܝܕܐ ܝܢܐ ܕܡܝܓܐ ܝܢܐ، ܡܛܘܪܣܐ ܝܢܐ حضارة بالاشتراك، ܫܘܬܦܬܐ ܥܡ ܟܫܝ̈ܐ، ܠܘܠܘܦܝ̈ܐ، ܚܝܬܝ̈ܐ ܘܫܪܟܐ ܕܡܨܚ ܐܡܪܚ ܡܢ ܐܡܘ̈ܬܐ ܕܫܟܝܢܐ ܕܛܘܪ̈ܢܐ ܕܙܓܪܘܣ. طبعا ܡܢܕܝ ܝܕܝܥܐ ܒܘܬ ܡܝܕܝ̈ܐ ܡܨܚ ܐܡܪܚ ܝܢܐ ܦܝܫܐ ܠܐܟܐ ܓܘ ܓܪܒܝ ܡܥܪܒܐ ܕܐܝܪܢ، ܝܥܢܝ ܡܨܚ منطقة ܕܐܕܪܒܝܓܢ ܕܐܝܪܢ ܘܦܢܝܬܐ ܕܟܘܪܕܣܬܢ. ܡܨܚ ܐܡܪܚ ܚܝܘܬܝܗܝ ܗܕܟܐ ܝܠܗ ܠܚܝܡܬܐ، ܡܨܚ ܐܡܪܚ ܘܬܫܥܝܬܐ ܕܝܗܝ ܡܘܒܝܢܐ ܝܢܐ ܪܒܐ ܡܢܕܝܢ̈ܐ ܩܐ ܛܘܦܣܐ ܘܐܝܬ ܗܘܐ ܠܗܝ، ܝܥܢܝ ܡܢܕܝܢ̈ܐ ܕܡܨܚ ܐܡܪܚ ܕܝܢܐ ܢܗܝܪ̈ܐ ܓܠܝܐ، ܕܝܢܐ ܦܘܠܚܢ̈ܐ ܕܝܢܐ ܩܝܡܐ ܒܝܗ ܡܝܕܝ̈ܐ. جيش ܕܝܢ ܝܕܝܥܐ ܒܩܙܘ ܐܪܡܩ ܡܚܙܘܝܐ ܝܠܗ ܚܕ ܨܘܪܬܐ، إنه ܚܕ من وحدات عسكرية ܕܝܗܝ واستعداد ܕܝܗܝ وهيئة ܕܝܗܝ ܟܠܝܗܝ ܝܗܘܐ ܝܕܝܥܐ ܒܝܗ ܡܝܕܝ̈ܐ. ܨܦܝܝ. ܐܝܬܠܢ ܠܐܟܐ ܒܫܩܠܐ ܚܕ ملاحظة، ܒܫܢܬܐ ܕ715، طلاب، ܐܢ ܒܣܡܐ ܠܘܟܘܢ، ܟܠ ܡܢܕܝ ܕܟܬܒܢ ܥܠ ܠܘܚܐ ܡܬܚܪܢ، ܐܢ ܒܣܡܐ ܠܘܟ ܡܨܬ ܡܨܠܬ ܠܗ ܐܝܟ ملاحظات ܡܐܫܪܬ ܠܗ ܓܘ ܟܬܒܘܟ، ܓܘ ܟܠ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܟܬܒܐ ܡܨܠܬ ܠܗ ܐܝܟ ملاحظات، ܩܕ ܡܨܚ ܕܐܡܪܚ، ܝܥܢܝ إنه ܐܢܐ ܡܢܕܝܢ̈ܐ ܐܢܢܩܝ̈ܐ ܝܢܐ ܕܐܬܝ ܗܘܬ اعتماد ܐܠܗ ܓܘ ܩܪܝܬܐ ܕܝܘܟܘܢ. ܫܢܬܐ ܕ715 ܩܕܡ ܡܘܠܕܐ. ܫܢܬܐ ܕ715 ܩܕܡ ܡܘܠܕܐ. ܡܘ ܝܠܗ ܗܘܝܐ؟ ܡܨܝܐ ܝܠܗ ܡܠܟܐ ܐܬܘܪܝܐ ܣܪܓܘܢ، ܡܨܐ ܠܗ ܡܠܟܐ ܐܬܘܪܝܐ ܣܪܓܘܢ، ܡܨܚ ܐܡܪܚ ܕܡܠܝܨ ܥܠ ܡܝܕܝ̈ܐ، ܡܠܝܨ ܥܠ ܡܝܕܝ̈ܐ، ܩܕ ܡܘ؟ ܩܕ ܦܪܥܝ ܗܘܘ ܡܕܥܬܐ. ܦܪܥܝ ܗܘܘ ܡܕܥܬܐ، ܝܥܢܝ ضريبة. بما أنه ܠܐܟܐ الميديين ܥܒܕ ܠܗ نزوح، ܐܬܐ ܠܗ ܦܝܫ ܠܗ ܫܒܒܐ ܕܐܬܘܪ̈ܝܐ، ܠܐܟܐ ܐܬܘܪ̈ܝܐ ܓܘ ܒܝܬ ܢܗܪܝܢ ܘܓܘ ܢܝܢܘܐ، ܐܟܐ ܗܘܐ ܠܗ ܫܒܒܐ ܡܕܢܚܝܐ ܩܐܠܝܗܝ ܡܝܕܝ̈ܐ، ܡܨܐ ܠܗ بما اتفاقيات، ممكن ܗܘܐ ܒܪܝܬܐ اتفاقيات ܒܝܠ ܡܠܟܐ ܕܐܬܘܪ̈ܝܐ ܣܪܓܘܢ ܘܡܠܟܐ ܕܡܝܕܝ̈ܐ، إنه ܦܝܫܘܬܢ، okay، ܝܥܢܝ حدود ܕܝܘܟܘܢ، ܐܘ ܡܨܚ ܐܡܪܚ نفوذ ܕܝܘܟܘܢ ܝܠܗ ܗܠ ܡܕܢܚܐ، ܒܣ بشرط ܝܗܒܬܢ ضريبة. ضريبة ܩܐ ܕܐܢܝ؟ ܩܐ إمبراطورية الآشورية، ܩܐ ܐܡܦܪܛܘܪܝܘܬܐ ܐܬܘܪܝܐ، ܡܨܚ ܐܡܪܚ الدولة الآشورية، ܕܝܗܒܝ ضريبة. فܐܘܐ ܦܘܠܚܢܐ ܐܝܢܝ ܝܠܗ ܩܝܡܐ ܒܝܕܝ ܐܝ ܦܣܘܥܬܐ؟ ܝܠܗ ܩܝܡܐ ܒܝܕܝ ܡܠܟܐ ܣܪܓܘܢ ܐܬܘܪܝܐ، ܦܪܝܫܐܝܬ ܓܘ ܡܢ ܫܢܬܐ؟ ܓܘ ܫܢܬܐ ܕ715 ܡܘܠܕܐ. واضح يا طلاب؟ ܫܢܬܐ ܕ715 ܡܘܠܕܐ، ܡܘܠܝܨ ܠܗ ܥܠܝܗܝ ܡܠܟܐ ܣܪܓܘܢ ܩܕ ܝܗܒܝ ܗܘܘ ܡܕܥܬܐ ܐܘ ܦܪܥܝ ܗܘܘ ܡܕܥܬܐ. ܨܦܝܝ. ܕܐ ܒܐܬܚ ܐܢܢܩܝܬ ܡܠܟ̈ܐ ܕܡܝܕܝ̈ܐ. سؤال ܠܐܟܐ ܒܐܡܪܚ، ܐܝܢܝ ܝܗܘܐ ܐܢܢܩܝܬ ܡܠܟ̈ܐ؟ ܐܢܢܩܝܬ، ܥܒܕܚ ܠܐܟܐ سؤال. ܐܢܢܩܝܬ ܡܠܟ̈ܐ ܡܝܕܝ̈ܐ. ܐܢܢܩܝܬ ܡܠܟ̈ܐ ܡܝܕܝ̈ܐ، ܚܕ ܡܢܗ ܝܗܘܐ ܕܝܟܘ. ܡܢܝ ܝܠܗ ܕܝܟܘ؟ ܚܕ، ܕܝܟܘ. ܕܝܟܘ يا طلاب، ܐܘܢ ܝܠܗ مؤسس الدولة المادية، الميدية. ܡܫܬܐܣܢܐ ܕܝܗ ܝܠܗ ܕܝܟܘ. ܕܝܟܘ، ܐܢ ܡܨܚ ܥܒܕܚ ܠܗ تعريف ܒܕܐܘ ܦܨܠܐ، ܕܝܟܘ ܝܠܗ ܡܠܟܐ ܡܝܕܝܐ ܦܐܫ ܡܚܘܓܒܢܐ ܫܬܐܣܢܐ ܕܐܘܚܕܢܘܬܐ ܡܝܕܝܬܐ. ܒܬܪ ܡܨܚ ܐܡܪܚ، ملاحظة ܐܚܪܬܐ، ܫܩܠ ܠܗ ܡܕܝܢܬܐ ܕܐܟܒܬܢܐ ܐܘ ܗܡܕܢ، ܘܫܩܠ ܠܗ ܡܢ ܡܕܝܢܬܐ ܕܗܡܕܢ ܝܢ ܐܟܒܬܢܐ، ܡܕܝܢܬܐ ܕܗܡܕܢ ܝܢ ܐܟܒܬܢܐ. ܐܝ طبعا ܗܡܕܢ ܓܘ ܐܝܪܢ ܝܠܗ. ܓܘ ܡܨܚ ܐܡܪܚ ܟܘܪܕܣܬܢ ܡܕܢܚܝܬܐ، ܟܘܪܕܣܬܢ ܕܐܝܪܢ. ܫܩܠ ܠܗ ܡܕܝܢܬܐ ܕܐܟܒܬܢܐ ܝܢ ܗܡܕܢ ܐܪܫܟܝܬܐ ܩܐܠܗ، عاصمة، ܩܐ ܐܘܚܕܢܘܬܐ ܡܝܕܝܬܐ. ܐܘ ܡܢܝ ܩܡ ܠܗ ܒܕܐܘ ܦܘܠܚܢܐ؟ ܕܝܟܘ. ܕܝܟܘ ܡܠܟܐ ܡܝܕܝܐ. ܨܦܝܝ. ܕܐ ܒܐܬܚ ܒܬܪ ܡܘܬܐ ܕܕܝܟܘ ܐܬܐ ܠܗ ܚܕ ܡܠܟܐ ܐܚܪܢܐ، ܐܬܐ ܠܗ ܐܚܫܒܢ ܐܚܘܢܐ ܕܝܗ، نعم، ܚܠܛܐ ܝܗܘܐ، ܫܩܠ ܠܗ ܡܨܚ ܐܡܪܚ ܐܬܐ ܠܗ ܒܬܪ ܕܝܗ ܒܪܘܢܐ ܕܝܗ ܦܪܘܪܝܣ. ܐܬܐ ܠܗ ܒܬܪܗ، ܐܬܐ ܠܗ ܒܬܪܗ ܒܪܘܢܗ ܦܪܘܪܝܣ. ܦܪܘܪܝܣ. ܐܘܦ ܐܘܢ ܦܪܘܪܝܣ، إذن ܠܐܟܐ ܒܐܡܪܚ ܦܪܘܪܝܣ ܝܠܗ ܡܠܟܐ ܡܝܕܝܐ. ܐܬܐ ܠܗ ܫܩܠ ܠܗ ܠܚܘܟܡܐ ܒܚܠܛܐ ܒܬܪ ܒܒܐ ܕܝܗ ܕܝܟܘ. ܘܥܡܠ ܚܘܟܡܐ ܕܦܪܘܪܝܙ ܠܡܬܚܐ ܕ23 ܫܢ̈ܐ. طبعا ܒܥܝܚ ܟܬܒܚ ملاحظات ܕܝܢ ܠܦܪܘܪܝܙ. ܗܠܒܬ ܝܗܘܐ ܡܨܚ ܐܡܪܚ ܡܬܚܐ ܕܒܢܝܢܐ ܘܥܡܪܢܐ ܓܘ ܐܘܚܕܢܘܬܐ ܡܝܕܝܬܐ ܒܙܒܢܐ ܕܦܪܘܪܝܙ. ܐܠܐ ܐܘܢ ܘܐܬܘܪ̈ܝܐ ܚܙܝ، ܝܥܢܝ ܗܡܫܐ، ܝܥܢܝ ܓܘ ܡܨܚ ܐܡܪܚ ܓܘ، ܐܡܪܚ ܓܘ تاريخ ܕܝܗܝ، ܝܢ ܓܘ ܡܫܩܠܐ ܬܫܥܝܬܢܝܐ ܕܝܗܝ، ܝܢ ܓܘ ܡܝܙܠܬܐ ܬܫܥܝܬܢܝܬܐ، ܐܘ ܡܨܚ ܐܡܪܚ الانطباع إنه ܕܚܫܚ ܗܘܐ ܠܗ ܒܝܠ ܡܝܕܝ̈ܐ ܘܐܬܘܪ̈ܝܐ ܓܘ ܕܗܘ ܦܨܠܐ، ܝܗܘܐ ܗܡܫܐ ܒܝܠ ܩܪܒܐ ܘܒܝܠ ܫܠܡܐ، ܒܝܠ ܫܠܡܐ ܘܒܝܠ ܩܪܒܐ، ܬܫܠܝܬܐ، ܫܠܡܐ، ܩܪܒܐ. ܘܐܘܢ ܥܒܝܕܐ اتفاقيات ܡܢ ܐܬܘܪ̈ܝܐ إنه ܠܐ ܒܪܝ ܗܘܐ ܦܠܫܐ ܒܝܢܬܝܗܝ، ܒܣ ܡܬܚܐ ܒܪܝ ܗܘܐ ܚܨ ܕܪܘܐ ܠܗ ܚܕ ܓܗܐ ܩܪܒܐ ܒܝܢܬܝܗܝ. ܘܓܘ ܚܕ ܡܢ ܕܐܢܝ ܩܪܒܐ ܡܢ ܕܐܬܘܪ̈ܝܐ ܦܝܫܠܗ ܡܨܚ ܐܡܪܚ ܩܛܝܠܐ، ܘܡܨܚ ܐܡܪܚ ܒܬܪ ܚܘܟܡܐ ܒܚܕ ܡܢ ܩܪܒܐ ܥܡ ܐܬܘܪ̈ܝܐ ܦܝܫܠܗ ܩܛܝܠܐ ܡܠܟܐ ܦܪܘܪܝܙ، ܡܠܟܐ ܦܪܘܪܝܙ. ܟܬܝܒܐ ܬܡܐ ܓܘ ܦܪܗܬܝܣ، ܝܥܢܝ ܫܡܐ خطأ مطبعي ܝܠܗ، ܗܪ ܦܪܘܪܝܙ ܝܠܗ، ܦܪܘܪܝܙ، ܦܪܘܪܝܙ، ܓܘ ܡܨܚ ܐܡܪܚ ܓܘ ܚܕ ܡܢ ܕܐܢܝ ܩܪܒܐ ܕܝܗ، ܓܘ ܚܕ ܡܢ ܐܢܝ ܩܪܒܐ ܥܡ ܐܬܘܪ̈ܝܐ ܦܝܫܠܗ ܡܨܚ ܐܡܪܚ ܩܛܝܠܐ ܒܬܪ، ܐܝܡܢ ܟܡܐ ܚܟܡ ܠܗ؟ ܐܡܪܢ ܚܟܡ ܠܗ ܠܡܬܚܐ ܕܟܡܐ؟ 23 ܫܢ̈ܐ ܝܠܗ ܚܟܝܡܐ، ܚܟܝܡܐ ܦܪܘܪܝܙ، ܚܟܡ ܠܗ، ܫܘܠܛܢ ܠܗ، ܫܘܠܛܢ ܠܗ ܦܪܘܪܝܙ، ܦܪܘܪܝܙ ܠܡܬܚܐ ܕ23 ܫܢ̈ܐ. 23 ܫܢ̈ܐ ܝܠܗ ܚܟܝܡܐ ܐܘܐ ܡܠܟܐ. ܡܬܚܐ ܕ23 ܫܢ̈ܐ ܝܠܗ ܚܟܝܡܐ ܡܠܟܐ ܦܪܘܪܝܙ، ܡܠܟܐ ܡܝܕܝܐ. طبعا ܐܢܝ ܝܢܐ أحداث ܗܠ ܕܐܟܝ ܚܙܝܐ ܝܬܘܢ. ܡܨܚ ܐܡܪܚ ܕܝܟܘ ܡܫܬܐܣܢܐ ܘܫܩܠ ܠܗ ܡܕܝܢܬܐ ܗܡܕܢ ܐܟܦܬܢ ܐܪܫܟܝܬܐ ܩܐ ܐܬܐ ܠܗ ܒܪܘܢܐ ܕܝܗ ܡܠܟܐ ܦܪܘܪܝܙ، ܡܕܟܘܪܐ ܝܠܗ ܩܕ ܐܘ ܡܠܟܐ ܦܪܗܬܝܣ ܗܪ ܐܢܐ ܦܪܘܪܝܙ ܝܠܗ، ܢܫܢ ܐܝܬ ܗܢܐ ܚܘܟܡܐ ܕܝܗ ܡܢ 23 ܫܢ̈ܐ، ܐܘܢ ܐܣܘܪܐ ܕܝܗ ܡܢ ܐܬܘܪ̈ܝܐ ܝܗܘܐ ܒܝܠ ܩܪܒܐ ܘܫܠܡܐ، ܥܒܝܕܐ اتفاقيات ܡܢܝܗܝ، ܡܨܚ ܐܡܪܚ ܐܠܐ ܥܒܝܕܐ تجدد المعارك ܒܝܠܗ ܘܒܝܠ ܐܬܘܪ̈ܝܐ، ܚܕ ܡܢ ܕܐܢܝ ܩܪܒܐ ܦܝܫܠܗ ܡܝܬܐ ܓܘܝܗܝ ܘܦܝܫܠܗ ܩܛܝܠܐ ܓܘܝܗܝ، ܘܒܗܕܟܐ ܒܬܪ 23 ܫܢ̈ܐ ܡܢ ܚܘܟܡܐ ܕܝܗ ܡܨܚ ܐܡܪܚ ܦܪܩ ܠܗ ܫܘܠܛܢܘܬܐ ܕܡܠܟܐ ܦܪܘܪܝܙ. ܐܟܐ ܒܐܬܚ ܡܫܪܘܝܐ ܝܠܗ ܚܕ عصر ܚܕܬܐ، ܚܕ ܡܬܚܐ ܚܕܬܐ، ܓܘ ܡܨܚ ܐܡܪܚ ܓܒ ܡܝܕܝܐ، ܝܠܗ ܐܬܝܬܐ ܕܡܠܟܐ ܟܝܟܣܪ ܝܢ ܟܝܚܣܪܘ. ܚܙܚ ܡܐ ܒܪܐ ܠܗ ܒܙܒܢܐ ܕܡܠܟܐ ܟܝܟܣܪ ܝܢ ܟܝܚܣܪܘ. ܕܐܦ ܐܬܚ ܡܣܓܠܚ ܠܗ الملاحظة ܩܕ ܝܕܥܝܬܘܢ ܡܐ ܝܗܘܐ ܙܒܢܐ ܕܡܠܟܐ ܟܝܟܣܪ ܝܢ ܟܝܚܣܪܘ. طبعا ܡܠܟܐ ܟܝܟܣܪ ܝܢ ܟܝܚܣܪܘ ܝܠܗ ܡܢ ܐܢܢܩܝܐ ܕܡܠܟ̈ܐ ܕܝܢܐ ܚܟܝܡܐ ܥܠ ܐܘܚܕܢܘܬܐ ܡܝܕܝܬܐ. ܐܢܢܩܝܐ ܕܡܠܟ̈ܐ ܕܝܠܗ ܚܟܝܡܐ ܥܠ ܐܘܚܕܢܘܬܐ ܡܝܕܝܬܐ. ܨܦܝܝ. ܡܢܝ ܝܠܗ ܟܝܟܣܪ؟ ܡܘ ܝܕܥܚ ܒܕܝܗ؟ ܕܐܦ ܐܬܚ ܟܬܒܚ ملاحظات. ܡܢܝ ܝܠܗ ܟܝܟܣܪ؟ ܡܠܟܐ ܟܝܟܣܪ ܝܢ ܟܝܚܣܪܘ، ܝܥܢܝ ܐܡܪܚ ܠܗ ܟܝܚܣܪܘ. ܡܠܟܐ ܟܝܟܣܪ ܝܢ ܟܝܚܣܪܘ. طلاب الأعزاء، ܝܠ̈ܐ ܦܢܝ̈ܐ ܕܝܕܝ، طبعا ܠܐܟܐ ܓܘ ܟܠ مملكة، ܓܘ ܬܫܥܝܬܐ ܕܟܠ مملكة ܕܝܗ، ܓܘ مسيرة ܕܝܗ، ܓܘ ܡܙܠܬܐ ܕܝܗ، ܗܡܫܐ ܐܝܬ ܥܕܢܬܐ ܐܝ مملكة ܡܛܝܐ ܠܩܡܐ، ܒܪܐ انحدار ܓܘ ܕܝܗ، حسب الظروف ܕܝܢܐ ܚܕܪ̈ܘܢܐ ܕܝܗ، حسب قوة ܡܠܟ̈ܐ، ܚܝܠܐ ܕܡܠܟ̈ܐ ܕܟܐ ܚܟܡܝ ܗܘܘ ܠܐܢܝ ܦܢܝ̈ܬܐ. ܡܕܟܘܪܐ ܝܠܗ ܩܕ ܡܨܚ ܐܡܪܚ عظمة ܘܚܝܠܘ̈ܬܐ ܕܐܘܚܕܢܘܬܐ ܡܝܕܝܬܐ ܝܗܘܐ ܡܛܝܬܐ ܗܠ ܩܪܩܦܬܐ ܒܙܒܢܐ ܕܐܗܐ ܡܠܟܐ. إذن ܡܨܚ ܐܡܪܚ ܚܝܠܐ ܕܡܠܟܘܬܐ ܒܙܒܢܐ ܕܟܝܚܣܪܘ، ܒܙܒܢܐ ܕܟܝܚܣܪܘ ܝܢ ܟܝܟܣܪ، ܒܙܒܢܐ ܕܟܝܚܣܪܘ ܝܗܘܐ ܡܛܝܬܐ ܗܠ ܐܝܟܐ ܝܗܘܐ؟ ܗܠ ܩܪܩܦܬܐ ܕܝܗ، ܗܠ قمة ܕܝܗ، ܗܠ ܩܪܩܦܬܐ. ܝܥܢܝ ܡܨܚ ܐܡܪܚ زهو ܐܘ ܚܝܠܐ ܕܐܘܚܕܢܘܬܐ ܡܝܕܝܬܐ، الدولة الميدية، ܝܗܘܐ ܒܙܒܢܐ ܕܟܟܣܪ ܝܢ ܟܝܚܣܪܘ. ܩܡ ܠܗ مشاريع، ܦܘܠܚܢ̈ܐ، ܛܘܪ ܠܗ من جيش، ܡܨܐ ܠܗ ܒܢܐ ܚܕ منظومة ܡܛܟܣܘܬܐ ܡܢ ܓܝܣܐ، ܡܢ ܙܝܢܐ. ܝܥܢܝ ܡܨܚ ܐܡܪܚ ܒܚܕ ܐܣܟܝܡܐ ܪܒܐ ܡܛܘܟܣܐ. ܘܡܢܕܝ ܐܚܪܢܐ ܓܘ ܙܒܢܐ ܕܝܗ ܥܒܕ ܠܗ ܒܪܩܝܡܐ ܥܡ ܒܒܠܝ̈ܐ، ܦܪܝܫܐܝܬ ܥܡ ܡܠܟܐ ܢܒܘܦܠܨܪ. ܐܝ ܡܘܕܝ ܫܢܬܐ ܥܒܕ ܠܗ ܒܪܩܝܡܐ ܥܡ ܡܠܟܐ ܢܒܘܦܠܨܪ؟ ܫܢܬܐ ܕ، ܥܒܕ ܠܗ ܒܪܩܝܡܐ ܥܡ ܢܒܘܦܠܨܪ. ܥܡ ܢܒܘܦܠܨܪ. ܢܒܘܦܠܨܪ ܝܗܘܐ ܡܠܟܐ ܒܒܠܝܐ، ܝܗܘܐ ܡܠܟܐ ܒܒܠܝܐ. ܥܒܕ ܠܗ ܡܨܚ ܐܡܪܚ ܚܕ تحالف ܡܢ ܕܝܗ ܫܢܬܐ 539 ܩܕܡ ܡܘܠܕܐ، ܒܣ ܗܘ تحالف ܐܝܟܐ موجه؟ ܩܐ ܡܢܝ ܝܗܘܐ؟ ܝܗܘܐ ܩܐ ܡܦܠܬܐ ܕܐܡܦܪܛܘܪܝܘܬܐ ܝܢ ܐܘܚܕܢܘܬܐ ܐܫܘܪܝܬܐ. ܐܡܦܪܛܘܪܝܘܬܐ ܐܬܘܪܝܬܐ، العفو، طبعا ܠܐ، ܦܚܠܬܐ، ܐܝܐ ܗܘ تاريخ، ܫܘܢ ܐܝܬ ܚܕ غلطة ܓܘ ܕܝܗ. ܠܐ، ܝܗܘܐ ܒܫܢܬܐ ܕ612 ܩܕܡ ܡܘܠܕܐ، ܦܚܠܬܐ. 612، ܒܫܢܬܐ ܕ612 ܩܕܡ ܡܘܠܕܐ. ܬܪܘܝ ܗܢܝܢܐ ܕܝܗܝ، ܬܦܝܩ ܠܗ مصالح ܕܝܗܝ ܡܢ ميديين ܘܒܒܠܝܝܢ، ܩܕ ܥܒܕܝ ܗܘܘ ܚܕ ܣܦܚܬܐ ܐܠ ܕܢܝܢܘܐ، ܠܐܡܦܪܛܘܪܝܘܬܐ ܐܫܘܪܝܬܐ، ܘܨܐ ܠܗ ܩܡ ܡܦܠܝ ܠܗ ܒܫܢܬܐ ܕ612، ܘܒܦܪܩܐ ܝܠܗ ܡܨܚ ܬܫܥܝܬܐ ܕܐܘܚܕܢܘܬܐ ܐܫܘܪܝܬܐ ܓܘ ܕܐܗܐ ܙܒܢܐ. ملاحظات ܐܝܬܠܢ، طبعا ܐܘܚܕܢܘܬܐ ܐܫܘܪܝܬܐ ܒܥܕܢܐ ܕܝܗ، ܥܕܢܐ ܕܥܒܕ ܗܘܐ ܠܗ ܡܨܚ ܐܡܪܚ غزو ܐܠܗ ܕܝܗ ܒܒܠܝ̈ܐ ܘܡܝܕܝ̈ܐ، ܐܝܬ ܗܘܐ ܬܠܬܐ ܡܕܝܢܬ̈ܐ ܐܢܢܩܝ̈ܐ ܕܐܝܬ ܗܘܐ ܓܘ ܢܝܢܘܐ. ܚܕ ܝܗܘܐ، ܚܕ، ܝܕܥܚ ܠܐܟܐ السؤال، ܐܢܢܩܝܬ ܡܕܝܢܬ̈ܐ ܐܫܘܪܝ̈ܐ. ܐܢܢܩܝܬ ܡܕܝܢܬ̈ܐ ܐܫܘܪܝ̈ܐ ܝܗܘܐ ܚܕ، ܐܫܘܪ، مدينة ܐܫܘܪ. طبعا ܝܗܘܐ ܩܢܛܪܘܢ ܬܘܕܝܬܢܝܐ، ܩܢܛܪܘܢ ܬܘܕܝܬܢܝܐ. واضح يا طلاب؟ ܕܬܪܝ، ܡܕܝܢܬܐ ܕܢܝܢܘܐ. ܢܝܢܘܐ ܝܗܘܐ ܐܪܫܟܝܬܐ طبعا، ܘܐܪܫܟܝܬܐ. ܘܡܘ ܐܚܪܢܐ؟ ܝܗܘܐ ܐܪܫܟܝܬܐ ܘܝܗܘܐ ܩܢܛܪܘܢ، ܝܗܘܐ ܩܢܛܪܘܢ ܡܕܒܪܢܝܐ. ܝܗܘܐ ܗܡ عاصمة ܘܗܡ ܡܨܚ ܐܡܪܚ مركز إداري، ܩܐ إدارة الدولة. ܬܠܬܐ ܦܝܫܐ ܬܡܐ ܡܕܝܢܬܐ ܕܢܡܪܘܕ. ܬܠܬܐ ܡܕܝܢܬܐ ܕܢܡܪܘܕ. ܡܕܝܢܬܐ ܕܢܡܪܘܕ ܝܗܘܐ ܩܢܛܪܘܢ ܣܝܣܝܐ ܘܓܝܣܝܐ ܩܐ ܕܐܫܘܪܝܐ. ܡܕܝܢܬܐ ܕܢܡܪܘܕ، ܝܥܢܝ ܬܠܬܐ مدن، ܥܕܢܐ ܕسقوط ܢܝܢܘܐ ܐܝܬ ܗܘܐ ܬܠܬܐ مدن حيوية، ܐܢܢܩܝܬ ܝܗܘܐ ܓܘ ܐܘܚܕܢܘܬܐ ܐܫܘܪܝܬܐ، ܚܕ ܡܢܗ ܝܗܘܐ ܐܫܘܪ، ܕܬܪܝ ܐܡܝܪܢ ܢܝܢܘܐ، ܬܠܬܐ ܝܗܘܐ ܡܕܝܢܬܐ ܕܢܡܪܘܕ. ܟܠ ܚܕ ܐܝܬ ܗܘܐ ܠܗ ܚܕ أهمية ܘܡܨܚ ܐܡܪܚ ܚܕ ܡܕܝܠܢܝܘܬܐ ܝܗܘܐ ܐܣܝܪܬܐ ܒܝܕܝܗ. ܐܡܝܪܢ ܐܫܘܪ ܝܗܘܐ ܩܢܛܪܘܢ ܬܘܕܝܬܢܝܐ ܝܗܘܐ، ܐܚܪܬܐ ܝܗܘܐ عاصمة ܘܢܝܢܘܐ ܝܗܘܐ ܡܕܒܪܢܘܬܐ، ܝܥܢܝ ܒܓܘ ܕܝܗ ܡܢܕܝܢ̈ܐ ܦܪܢܣܝ̈ܐ. ܘܢܡܪܘܕ ܡܨܚ ܐܡܪܚ ܝܗܘܐ ܩܢܛܪܘܢ ܣܝܣܝܐ ܘܓܝܣܝܐ ܕܐܘܚܕܢܘܬܐ ܐܫܘܪܝܬܐ. ܐܝ ܐܝܡܢ ܩܕܡ ܫܢܬܐ 612، ܗܠ ܥܕܢܐ ܕܢܦܠܬܐ ܕܢܝܢܘܐ 612، ܡܕܝܢܬ̈ܐ ܩܝܡܐ ܝܗܘܐ ܒܚܘܦܛܐ ܕܝܗܝ، ܗܠ ܓܗܐ ܕܐܬܐ ܠܐܟܐ ܟܝܟܣܪ ܝܢ ܟܝܚܣܪܘ، ܘܥܡ ܒܪܩܝܡܐ ܕܝܗ، ܒܪܩܝܡܐ تحالف ܕܝܗ ܡܢ ܢܒܘܦܠܨܪ، ܡܢܦܠ ܠܗ ܐܘܚܕܢܘܬܐ ܐܫܘܪܝܬܐ ܘܗܘ ܡܢܕܝ ܕܗܘܐ ܠܗ ܗܘܐ ܠܗ. طلاب، ܕܐܗܐ ܒܐܬܚ ܐܝܬ ܚܕ معلومة يخص، ܝܥܢܝ ܡܨܚ ܐܡܪܚ ܚܝܘܬܐ ܬܘܕܝܬܢܝܬܐ ܕܡܝܕܝ̈ܐ، ܚܝܘܬܐ ܬܘܕܝܬܢܝܬܐ ܕܡܝܕܝ̈ܐ، ܒܥܒܕܚ إشارة ܠܡܢܝ؟ ܒܥܒܕܚ إشارة ܩܐ ܡܨܚ ܐܡܪܚ ܐܠ ܕܙܪܕܫܬܝܐ. ܡܐ ܝܠܗ ܕܝܗ ܬܘܕܝܬܐ ܙܪܕܫܬܝܬܐ؟ ܝܠܗ ܬܘܕܝܬܐ ܝܗܘܐ ܦܪܝܣܬܐ ܓܘ ܐܘܚܕܢܘܬܐ ܡܝܕܝܬܐ. ܨܦܝܝ. ܙܪܕܫܬܝܬܐ، ܒܐܬܚ ܠܐܟܐ ܟܬܒܚ ܠܗ ملاحظة. ܬܘܕܝܬܐ ܙܪܕܫܬܝܬܐ، ܙܪܕܫܬܝܬܐ. الديانة الزردشتية. طلاب، ܡܐܝܟܐ أساساً ܐܬܝܐ ܫܡܐ ܙܪܕܫܬܝܐ؟ ܝܠܗ ܐܬܝܐ ܡܢ زرادشت. ܝܠܗ ܫܡܐ ܝܠܗ ܐܬܝܐ ܡܢ زرادشت. ܡܢܝ ܝܠܗ زرادشت؟ زرادشت ܝܗܘܐ ܚܕ ܢܒܝܐ، ܝܠܗ ܦܠܝܛܐ ܠܐܟܐ ܓܘ ܐܝܪܢ، ܓܘ ܦܢܝܬܐ، ܡܨܡ ܦܢܝܬܐ ܕܡܕܝ. ܐܢܐ ܐܡܪܝ ܩܐܠܘܟ طلاب، ܦܢܝܬܐ ܕܡܕܝ ܟܕ ܐܡܪܚ تشمل منطقة أذربيجان، إيران، أذربيجان ܡܥܪܒܝܬܐ ܦܪܝܫܐܝܬ، ܡܢ ܕكردستان ܡܨܚ ܐܡܪܚ. ܦܐ ܝܠܗ ܦܠܝܛܐ ܓܘ ܦܢܝܬܐ ܕأذربيجان ܦܪܝܫܐܝܬ زرادشت، ܘܝܗܘܐ ܢܒܝܐ ܘܩܝܡܐ ܒܚܕܟܡܐ تراث، ܝܥܢܝ ܡܘܬܝܐ ܝܠܗ ܚܕܟܡܐ معتقدات. ܥܡܐ ܟܘܪܕܝܐ، ܝܥܢܝ ܡܨܚ ܐܡܪܚ ܒܢܝ̈ ܥܡܐ، ܝܥܢܝ شعب ܥܡܐ ܟܘܪܕܝܐ، كرد، ܝܥܢܝ ܡܗܘܝܡܢ ܒܙܪܕܫܬ، ܝܥܢܝ أساس الكرد ܠܐ ܝܢܐ ܡܫܠܡܢ̈ܐ، أساساً ܝܗܘܐ زرادشتية. ܗܠ ܕܐܗܐ ܦܝܫܐ ܝܠܗ ܬܘܕܝܬܐ ܙܪܕܫܬܝܬܐ ܓܘ ܐܝܪܢ. ܩܘܪܕܝܐ ܕܐܝܪܢ، ܝܥܢܝ ܚܕܟܡܐ ܒܢܝ̈ ܥܡܐ ܐܝܪܢܝܐ ܗܠ ܕܐܗܐ يؤمنون ܒܕܐܗܐ معتقد ܝܠܗ زرادشتية. ܘܡܨܚ ܐܡܪܚ ܝܗܘܐ ܦܪܝܣܬܐ ܪܒܐ، ܒܣ ܝܗܘܐ ܡܨܚ ܐܡܪܚ معتقد الأساسي، ديانة الرئيسية الرسمية ܓܘ ܐܘܚܕܢܘܬܐ ܡܝܕܝܬܐ، دولة الميدية، ܝܗܘܐ ܬܘܕܝܬܐ ܙܪܕܫܬܝܬܐ. ܝܥܢܝ ܐܝܐ معلومة ܡܬܒܬܢ ܟܣܠܘܟܘܢ ܡܢܝ ܝܠܗ زرادشت ܐܡܪܝ ܩܐܠܘܟ، ܘܡܘܕܝ ܝܠܗ ܩܝܡܐ ܦܘܠܚܢܐ ܕܝܗ، ܕܝܗܘܐ ܦܪܝܣܬܐ ܒܥܕܢܐ ܕܝܗ، ܝܥܢܝ ܡܨܚ ܐܡܪܚ ܓܘ ܐܘܚܕܢܘܬܐ ܙܪܕܫܬܝܬܐ ܒܪܒܐ ܒܐܣܟܡ ܪܒܐ ܪܘܝܚܐ، يكاد تكون ܝܠܗ الديانة الرسمية ܩܐ دولة الميدية ܝܗܘܐ زرادشتية. واضح يا طلاب؟ ܨܦܝܝ. ܕܐ ܒܐܬܚ ܠܐܟܐ نهايات ܐܘܚܕܢܘܬܐ ܡܐܟ ܟܠ تاريخ، ܡܐܟ ܟܠ ܡܨܚ ܐܡܪܚ ظاهرة ܕܚܕ دولة ܗܘܝܐ ܚܝܠܢܬܐ ܡܛܝܐ ܠܩܪܩܦܬܐ ܕܝܗ ܘبالأخير ܒܪܐ curve ܩܝܡܐ ܨܠܝܐ. ܦܐ ܐܝ ܗܘܐ ܐܦ ܝܗܘܐ حال ܐܘܚܕܢܘܬܐ ܡܝܕܝܬܐ. ܕܐܟܝ ܝܘܢ ܦܠܬܐ ܕܝܗ، ܕܐܗܐ ܡܕܟܪܚ، ܒܝܗܒܚ عنوان ܫܘܠܡܐ ܕܐܘܚܕܢܘܬܐ ܡܝܕܝܬܐ. ܫܘܠܡܐ ܕܐܘܚܕܢܘܬܐ ܡܝܕܝܬܐ. ܕܐܟܝ ܝܠܗ ܦܪܩܬܐ ܐܘܚܕܢܘܬܐ ܡܝܕܝܬܐ. طبعاً ܡܠܟܐ ܐܚܪܝܐ ܕܝܠܗ ܐܬܝܐ ܥܠ ܡܝܕܝܐ ܝܗܘܐ ܐܣܬܝܐܟ. ܠܐܟܐ ܐܣܬܝܐܟ ܡܠܟܐ. طبعاً ܐܘ ܐܣܬܝܐܟ ܡܨܚ ܟܬܒܬ ܠܗ ܟܣܠܘܟ تعريف، ܡܠܟܐ ܐܣܬܝܐܟ. ܝܗܘܐ ܫܡܐ ܕܝܗ ܡܠܟܐ ܐܣܬܝܐܟ، طبعاً ܡܠܟܐ ܡܝܕܝܐ أكيد. ܡܠܟܐ ܡܝܕܝܐ، ܡܨܚ ܐܡܪܚ ܝܗܘܐ ܡܢ ܕܐܢܝ ܡܠܟ̈ܐ ܕܠܐ ܝܢܐ ܡܨܚ ܐܡܪܚ، ممكن ܐܝܬ ܗܘܐ ܠܗ ܚܝܠܘ̈ܬܐ، ܒܣ ܠܐ ܡܨܐ ܠܗ ܡܫܘܠܛܢ ܠܗ، ܠܐ ܡܨܐ ܠܗ ܕܥܒܕ ܣܬܬܐ، تثبيت ܡܘܠܟܝܘܬܐ ܕܝܗ ܥܠ ܐܘܚܕܢܘܬܐ ܡܝܕܝܬܐ. ܘܐܘܐ ܝܥܢܝ ܡܢܕܝ ܗܘܐ ܠܗ ܦܘܪܣܬ ܩܕ ܐܚܡܝܢܝ̈ܐ ܗܕܝ ܗܕܝ ܢܝܚܐ ܢܝܚܐ ܡܨܚ ܐܡܪܚ ܡܨܐ ܠܗ ܕܥܒܕܝ تغلغل ܘܚܪܬܐ إزاحة ܐܘܚܕܢܘܬܐ ܡܝܕܝܬܐ. ܐܚܡܝܢܝ̈ܐ ܐܢܝ ܗܪ ܝܢܐ فرس، ܐܝܪܢܝ̈ܐ ܝܢܐ، ܐܘܦ ܡܝܕܝ̈ܐ ܝܢܐ ܐܝܪܢܝ̈ܐ بالمناسبة أكيد. ܥܒܕ ܠܗ إزاحة ܩܐܠܝܗܝ ܡܨܚ ܐܡܪܚ. ܘܐܝܐ ܕܐܟܝ ܗܘܐ ܠܗ ܡܦܠܬܐ ܕܐܘܚܕܢܘܬܐ ܡܝܕܝܬܐ؟ ܐܝܬ ܚܕ ܦܩܘܕܐ ܡܝܕܝܐ ܥܒܕ ܠܗ ܡܚܝܠܘܬܐ، ܥܒܕ ܠܗ ܗܝܪܬܐ ܥܡ ܕܐܚܡܝܢܝ̈ܐ، ܝܗܘܐ ܫܡܐ ܕܝܗ ܗܪܦܟ. ܗܪܦܟ، ܐܟܐ ܒܟܬܒܚ ܠܗ ܫܡܐ ܕܝܗ ܦܩܘܕܐ ܗܪܦܟ، ܦܩܘܕܐ ܗܪܦܟ. ܡܨܠܚ ܠܗ ܠܐܟܐ ܗܢܐ ܕܝܗ. ܐܘܦ ܐܘܢ ܝܗܘܐ ܡܨܚ ܐܡܪܚ ܦܩܘܕܐ ܡܝܕܝܐ. ܦܩܘܕܐ ܡܝܕܝܐ. طبعاً ܐܘܐ ܡܗܝܪܗ ܥܒܕ ܠܗ ܐܘܝܘܬܐ ܡܢ ܕܐܚܡܝܢܝ̈ܐ ܩܐ ܡܢܦܠܬܐ ܕܐܣܬܝܐܟ ܡܠܟܐ ܕܝܗ ܡܨܚ ܐܡܪܚ، وبالفعل ܐܝܟ ܙܐ ܡܨܚ ܩܐ ܓܘ ܕܝܗ. ܦܐ ܝܥܢܝ ܡܗܝܪܗ ܩܐ ܐܚܡܝܢܝ̈ܐ ܐܘ ܗܪܦܟ ܦܩܘܕܐ ܡܝܕܝܐ ܘܡܨܐ ܠܗ ܡܢܦܠܬܐ ܕܐܘܚܕܢܘܬܐ، ܡܨܚ ܐܡܪܚ، ܡܝܕܝܬܐ، ܘܗܕܟܐ ܦܪܩܐ ܝܠܗ ܓܪܐ ܕܡܝܕܝܐ ܓܘ ܬܫܥܝܬܐ، ܘܡܨܚ ܐܡܪܚ ܒܕܐܢܝ تفاصيل ܟܠܝܗܝ ܕܩܡ ܫܩܠܚ ܠܗܝ ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܬܚ ܡܟܡܠܚ ܕܐܗܐ ܗܪ ܓܘ ܒܢܕܐ ܬܪܝܢܐ ܒܫܩܠܚ ܦܣܘܩܐ ܬܠܝܬܝܐ ܕܝܠܗ ܚܕܟܡܐ ܫܘܦܢ̈ܐ ܕܥܬܝܩ̈ܐ ܓܘ ܟܘܪܕܣܬܢ. ܡܕܟܪܚ ܓܘܗ ܫܡܢ̈ܐ ܕܓܦܦ̈ܐ، ܓܠܦܝܬ̈ܐ، ܡܨܚ ܐܡܪܚ ܫܘܦܢ̈ܐ ܬܫܥܝܬܢܝ̈ܐ ܕܝܢܐ ܩܝܡܐ ܠܐܟܐ ܓܘ ܟܘܪܕܣܬܢ. ܟܠ ܐܢܝ ܡܢܕܝܢ̈ܐ ܦܝܫܝ ܡܘܕܟܪܐ ܓܘ ܕܐܘܗܐ ܦܣܘܩܐ ܬܠܝܬܝܐ. طلاب، ܕܐܗܐ ܡܨܚ ܐܡܪܚ، ܡܨܚ ܫܚܡܠܚ، ܐܝܬܠܝ 5 دقيقة، ܝܥܢܝ ܒܚܠܛܐ ܚܕ ܡܬܚܐ ܚܕ ܥܕܢܐ، ܡܨܚ ܫܚܡܠܚ ܠܗ. ܐܢ ܒܣܡܐ ܠܘܟܘܢ ܕܝܪܘܬܘܢ ܡܢܝ ܠܦܐܬܐ ܕ103، ܐܢ ܒܣܡܐ ܠܘܟܘܢ ܕܝܪܚ ܠܦܐܬܐ ܕ103، ܦܐܬܐ، ܗܝ ܠܐܟܐ ܦܐܬܐ ܕ103. ܐܢ ܒܣܡܐ ܠܘܟܘܢ ܐܝܬܠܢ ܠܐܟܐ ܫܘܐܠܐ، ܗܪ ܓܘ ܒܢܕܐ ܩܕܡܝܐ ܚܕܟܡܐ ܫܘܐܠܐ، ܡܨܚ ܐܡܪܚ، ܝܗܒܬܘܢ ܡܢܝ ܓܘ ܩܕ ܫܪܚ ܠܗܝ. ܐܝܬܠܘܟ ܡܪܐ ܡܠܝ ܣܦܝܩܘܝܬ̈ܐ ܐܬܝ ܡܬܠܚܡ ܠܗܝ. ܚܕ، ܐܝܬ ܠܗ ܫܡܐ ܕܫܘܡܪܝܐ ܡܢ ܐܩܠܝܡܐ ܕܫܘܡܪ، ܓܘ ܣܦܝܩܐ ܩܕܡܝܐ. ܡܢ ܐܩܠܝܡܐ ܕܫܘܡܪ. ܐܝܟܐ ܢܦܠ؟ ܢܦܠ ܓܘ ܬܝܡܢܐ ܕܥܝܪܩ. ܕܬܪܝ، ܡܢ ܡܕܝܢܬ̈ܐ ܡܫܘܡܗ̈ܐ ܫܘܡܪ̈ܝܐ، ܐܢ ܒܣܡܐ ܠܘܟ ܓܘ فراغ ܬܪܝ، ܝܗܘܐ ܐܘܪ، ܐܪܝܕܘ، ܠܓܫ، ܘܪܟܐ، ܫܪܘܦܟ، ܐܘܡܐ، ܪܒܐ ܫܡܢ̈ܐ ܐܬ ܡܨܬ ܡܕܟܪܬ ܓܘܝܗܝ. فراغ ܬܠܬܐ ܐܡܪܘܟ ܝܠܗ ܠܐ ܡܨܐ ܠܗ ܫܘܡܪ̈ܝܐ ܕܥܒܕܝ ܥܘܙܝܐ ܬܘܬܒܘܬܐ ܕܐܡܘܪ̈ܝܐ. ܓܘ ܕܗܘ ܣܦܝܩܐ ܟܬܒܬ ܐܡܘܪ̈ܝܐ. ܐܪܒܥܐ، ܣܦܝܩܐ فراغ ܣܪܓܘܢ ܐܟܕܝܐ ܓܘ فراغ ܡܬܒ ܫܬܐܣܢܐ ܕܐܘܚܕܢܘܬܐ ܐܟܕܝܬܐ. ܡܢܝ ܡܫܬܐܣܢܐ ܕܐܘܚܕܢܘܬܐ ܐܟܕܝܬܐ؟ ܚܡܫܐ، ܢܦܠܐ ܐܘܚܕܢܘܬܐ ܐܟܕܝܬܐ، ܢܦܠ ܠܗ ܐܘܚܕܢܘܬܐ ܐܟܕܝܬܐ ܒܬܪ ܣܦܚܬܐ ܕܟܘܬܝ̈ܐ. ܥܠ ܐܢܐ ܓܘ ܕܗܘ فراغ ܟܬܒܬ. ܨܦܝܝ، ܕܐ ܒܐܬܚ بالنسبة للتعاريف، ܐܝܬܠܢ تعريف ܩܕܡܝܐ ܫܘܡܪܝܐ، ܡܨܬ ܡܦܠܛܬ ܠܗ ܦܐܬ 92، تعريف ܬܪܝ ܐܟܕܝܐ، ܐܘܦ ܐܢ ܓܘ ܦܐܬ 94 ܡܨܬ ܡܦܠܛܬ ܠܗ، تعريف ܬܠܬܐ ܐܬܘܪܝܐ ܓܘ ܦܐܬ 98، وتعريف ܟܠܕܝܐ ܓܘ ܦܐܬ 101. ܐܝܬ ܠܐܟܐ ܫܘܐܠ ܬܠܬܐ ܐܡܪܘܟ ܝܠܗ ܡܬܘ ܝܕܥܐ ܩܡ ܦܬܓܡܐ ܬܪܝܨܐ ܘܓܠܛܐ ܩܡ ܦܬܓܡܐ ܠܐ ܬܪܝܨܐ. ܚܕ، ܓܠܓܡܫ ܝܗܘܐ ܚܕ ܡܢ ܡܠܟ̈ܐ ܡܫܘܡܗ̈ܐ ܫܝܫܝܠܬܐ ܕܠܓܫ. ܠܐ، ܓܠܛܐ ܗܘܐ. ܓܠܓܡܫ ܠܐ ܝܗܘܐ ܕܠܓܫ، ܝܗܘܐ ܕܘܪܟܐ. ܨܦܝܝ، ܐܘܪܢܡܘ ܝܠܗ ܡܫܬܐܣܢܐ ܫܝܫܠܬܐ ܬܠܝܬܝܬܐ ܕܐܘܪ، ܬܪܝܨܐ ܝܠܗ. ܬܠܬܐ، ܡܠܟܐ ܚܡܘܪܒܝ ܝܠܗ ܩܕܡܝܐ ܕܡܘܬܒ ܠܗ ܩܢܘܢܐ ܓܘ ܥܝܪܩ. ܡܠܟܐ ܩܕܡܝܐ ܝܠܗ، ܐܚܢܝ ܡܨܚ ܐܡܪܚ، نعم، ܝܠܗ ܡܘܬܒܐ، ܒܣ ܩܕܡ ܥܕܢܐ ܫܘܡܪܝܐ ܝܢܐ ܡܢܗ، ܡܨܚ ܐܡܪܚ ܬܪܝܨܐ، ܡܠܟܐ ܡܘܬܒܐ ܝܠܗ ܡܠܟܐ، صحيح. ܐܝܬ ܠܗ، ܐܪܒܥܐ، ܢܦܠ ܠܗ ܡܕܝܢܬܐ ܕܢܝܢܘܐ ܫܢܬܐ ܕ705 ܥܠ ܡܝܕܝܐ، ܠܐ، ܓܠܛܐ، ܝܠܗ ܢܦܠܬܐ ܫܢܬܐ ܕ612 ܩܕܡ ܡܘܠܕܐ ܫܘܡܪܝܐ، ܐܝܢܐ ܝܠܗ ܩܕܡܝܐ ܕܡܘܒܥ ܠܗ ܟܬܒܬܐ ܬܪܝܨܐ. ܐܢܐ ܡܨܚ ܐܡܪܚ ܝܗܘܐ إشارة ܥܠ ܕܐܗܐ. ܐܚܢܝ ܦܣܘܩܐ، ܝܥܢܝ ܒܢܕܐ ܬܪܝܢܐ ܡܫܘܪܝܢ ܒܝܕܝ ܘܡܪܢ ܐܡܘܬܐ ܕܐܗܐ ܡܫܪܚ ܦܣܘܩܐ، ܗܪ ܝܘܚ ܓܘ ܒܢܕܐ ܬܪܝܢܐ ܦܣܘܩܐ ܬܠܬܐ، ܫܘܦܢ̈ܐ ܥܬܝܩ̈ܐ ܓܘ ܟܘܪܕܣܬܢ، ܫܩܠܚ ܠܗ ܚܕܟܡܐ ܓܦܦ̈ܐ ܐܠܗ ܡܢܬܐ ܕܐܗܐ ܡܨܚ ܕܪܫܚ ܠܗ، ܐܝܬܠܢ ܡܢܝܢܐ ܡܢ ܓܦܦ̈ܐ، ܝܠܗ ܡܨܚ ܐܡܪܚ ܐܡܚ ܓܦܐ ܕܗܙܪ ܡܝܪ، ܕܫܢܝ ܕܪ، ܡܨܚ ܐܡܪܚ ܓܦܐ ܕܙܪܙܝ، ܐܝܬܠܢ ܓܠܦܬܐ ܕܕܪܒܢܕ ܓܘܪ، ܓܠܦܬܐ ܕܐܢܘܒܢܝܢ، ܓܦܐ ܕܩܣܩܒܢ، ܐܢܝ ܟܠܝܗܝ ܡܨܚ ܕܐܗܐ ܕܪܫܚ ܠܗ ܓܘ ܕܐܘܐ ܦܣܘܩܐ. طبعا ما يخص ܠܓܦܦ̈ܐ، طلاب، ܡܨܚ ܐܡܪܚ ܐܚܢܢ ܐܡܪܢ ܟܠ شعب، ܟܠ ܥܡܐ ܐܝܬܠܗ حضارة، ܐܝܬܠܗ، ܝܥܢܝ ܡܨܚ ܐܡܪܚ ܬܫܥܝܬܐ، ܐܝܬܠܗ بصمات. فبالنسبة لكردستان، ܐܝܢܐ ܐܢ ܡܢܕܝܢ̈ܐ ܕܝܢܐ ܩܝܡܐ ܓܘ ܕܝܗ ܡܨܚ ܐܡܪܚ ܡܢ ܕܐܢܝ، ܝܥܢܝ شواهد، ܡܨܚ ܐܡܪܚ ܚܕ ܡܢ مصادر ܕܪܫܬܐ ܕܬܫܥܝܬܐ ܝܢܐ ܐܢܝ ܓܦܦ̈ܐ ܝܢܐ ܐܢܝ ܓܠܦܝܬ̈ܐ ܝܢܐ ܟܠ ܐܢܝ ܦܝܫܝ ܠܗ ܝܢܐ مصادر ܩܐ ܩܪܝܬܐ ܕܬܫܥܝܬܐ. ܕܠܐ ܝܢܐ مصادر ܐܚܢܢ ܠܐ ܡܨܚ ܡܛܚ ܐܠ ܬܫܥܝܬܐ ܘܠܐ ܡܨܚ ܡܕܚ ܝܡܪܚ، ܝܥܢܝ ܐܡܪܚ، ܡܘܕܥܢܝܬܐ ܥܠܗ. أوكي. ܦܕܐܗܐ ܒܐܬܚ ܟܬܒܚ ܠܗ عنوان. ܫܘܦܢ̈ܐ ܥܬܝܩ̈ܐ ܓܘ ܟܘܪܕܣܬܢ، ܟܬܒܚ ܫܘܦܢ̈ܐ ܥܬܝܩ̈ܐ ܓܘ ܟܘܪܕܣܬܢ، ܫܘܦܢ̈ܐ ܥܬܝܩ̈ܐ ܓܘ ܟܘܪܕܣܬܢ. ܗܠܒܬ بالأخص ܐܝܟ ܐܡܪܚ ܟܘܪܕܣܬܢ ܬܝܡܢܝܬܐ، ܝܥܢܝ ܟܘܪܕܣܬܢ ܕܥܝܪܩ. ܐܝܬܠܢ ܓܦܐ ܚܕ، ܓܦܐ ܕܫܢܝܕܪ. ܨܦܝܝ. ܓܦܐ ܕܫܢܝܕܪ ܢܦܠ ܓܘ ܛܘܪܢܐ ܕܒܪܕܘܣܬ. ܛܘܪܢܐ ܕܒܪܕܘܣܬ ܕܐܡܪܚ ܠܗ ܝܠܗ ܩܘܪܒܐ ܕܪܘܢܕܘܙ ܓܘ ܗܘܦܪܟܝܐ ܕܐܪܒܝܠ، ܬܡܐ ܟܐ ܢܦܠ ܓܦܐ ܕܫܢܝܕܪ، ܢܦܠ ܠܐܟܐ ܓܘ ܗܘܦܪܟܝܐ ܕܐܪܒܝܠ. ܓܘ ܗܘܦܪܟܝܐ ܕܐܪܒܝܠ. واضح يا طلاب؟ ܩܘܪܒܐ ܕܛܘܪܢܐ ܕܡܨܚ ܐܡܪܚ ܒܪܕܘܣܬ ܢܦܠ ܓܘ ܪܘܢܕܘܙ. ܕܬܪܝ، ܐܝܬܠܢ ܓܦܐ ܕܗܙܪ ܡܝܪܕ. ܗܙܪ ܡܝܪܕ. ܢܦܠ ܥܠ ܛܘܪܢܐ ܕܒܪܢܢ. ܛܘܪܢܐ ܕܒܪܢܢ ܥܠ ܛܘܪܐ ܕܒܪܢܢ. طبعا ܡܨܚ ܐܡܪܚ ܬܝܡܢܐ ܡܥܪܒܐ ܕܣܠܝܡܢܝܐ، ܬܝܡܢܐ ܡܥܪܒܐ ܕܣܠܝܡܢܝܐ، ܐܟܐ ܠܐܟܐ ܣܠܝܡܢܝܐ، ܬܝܡܢܐ ܡܥܪܒܐ 13 كيلومتر تقريبا، نعم، 13 كيلو، ܟܐ ܢܦܠ ܛܘܪܐ ܡܨܚ ܐܡܪܚ ܓܦܐ ܕܗܙܪ ܡܝܪܕ، ܕܝܢܐ ܚܕ ܡܢ ܡܨܚ ܐܡܪܚ ܚܕ ܡܢ شواهد، ܐܡܪܚ، ܒܝܬ ܥܬܝܩ̈ܐ، ܝܢ ܥܬܝܩܘܬܐ ܕܐܝܬ ܗܘܐ ܓܘ ܟܘܪܕܣܬܢ. ܡܫܢܚ ܠܐܟܐ ܐܝܬܠܢ ܓܦܐ ܕܙܪܙܝ، ܠܐܟܐ ܬܠܬܐ ܛܠܐ. ܓܦܐ ܕܙܪܙܝ. ܐܘܦ ܐܘܢ ܓܦܐ ܢܦܠ ܩܘܪܒܐ ܕܛܘܪܐ ܕܣܪܣܪܬ، ܣܪܣܪܬ، ܓܘ ܟܡܝ ܪܝܙܢ، ܓܘ ܟܡܝ ܪܝܙܢ. طبعا ܐܘܦ ܐܢܝ ܝܠܗ ܓܘ ܗܘܦܪܟܝܐ ܕܣܠܝܡܢܝܐ، ܓܘ ܗܘܦܪܟܝܐ ܣܠܝܡܢܝܐ، ܟܐ ܢܦܠ ܐܗܐ ܓܦܐ ܕܝܠܗ ܫܡܐ ܕܝܗ ܓܒܐ ܕܙܪܙܝ. ܗܘܝܬܘܢ ܒܣܝܡ̈ܐ ܪܒܐ ܝܠܘܦ̈ܢ ܝܕܝܕ̈ܐ، ܗܪ ܡܬܡܚ ܠܗ ܡܨܚ ܐܡܪܚ ܐܢܐ ܥܬܝܩ̈ܐ ܕܟܘܪܕܣܬܢ ܓܘ ܕܪܫܐ ܕܐܬܐ. ܒܣܝܡ̈ܐ ܪܒܐ ܠܡܨܝܬܘܟܘܢ.